তাদের অর্ধেকের এনে ঠঙ্গাইয়া আজ এখন খুব ডুরুয়ারা গজা দেখে ঠঁতইয়া খনে সে সখু যিনি সেটাইয়ে খনেলা এটাও ছেলে অজুলা বিনি পেন্ড বাউরিয়া যখন সেটা যখন এনও সৌছে বিরো লাভিনী খা গালা দামিয়ামা ইয়াবুদা সি নমিয়া ফেয়াছি হব হম বিয়া রমু গেড়ে দেজা দেয়ারি গো নাই মাদা যা মা মোলো দেজা দেয়া হমি নমু গেড়ে ফেয়াছি এ বৌন গো মানসালো কৌন ডান্ডা গা বৌদা নৌদারি পামিয়া যামে মেমির সে মাউনে ত্রেন দৌন মুদ ফেয়াছি এ বৌন গো আয়ো বি কৌন লি ঠে যামে আয়ো ইউঠা যা নমো দি মরণ নমো দি দিঠি দুদনা নমো দি দণ্ডি দুগারা নমো দি দরণারা মরণ দেব বৌদ্ধ মা গিলি দামা কান্দা মা মেজু মা বিদেঙ্গারা মা হুসু আদো মা গা এগো ছুব বেজি দ মুরা দমিয়া ছয়া এ সিনোমিয়া ভয়া আমা মা গা ভয়া দেবি দৌধি শিগো যা নমো শিগো যা বা দৌধি মিয়া সহা ভয়া ধেধি দুরা না দেয়া ধেধি দাদারা ধেধি ঔষে দা ধেধি সা শি দৌজে না বা দেরি দৌম যা দুগে বা দো মিয়া সহা ভয়া তে সিনোমিয়া ভয়া আমা মা গা ভয়া দেবি দৌধি নমো শিগো যা বা দৌধি মিয়া সহা ভয়া লি দুগারা নিদা নেই বাঙ্গো নম যা মুগে বাদমিয়া সহা লি দুগারা ঠাউা গেলি দা বুদা আলাউ দা দু সৌ নি নেই বাগো নম যা মুগে বাদমিয়া সহা দে সিনোমিয়া ফেয়া মিয়া মাগা ভয়া দেবি দৌধি নমো শিগো যা বাদি মিয়া সহা তারা নাগারা কো গুয়া সেমা দেয়া দুগো নম যা মুগে বাদমিয়া সহা তারা নাঙ্গারা ফেয়া ঝে ফেয়া মাঙ্গো কু গুয়ে যা টেয়া ঝে টেয়া মাঙ্গো কু গুয়ে যা দাঙ্গা ঝে দাঙ্গা মানো গো কু গুয়ে যা এ লো কু গুয়ে সে মা দেয়া ডোগো নম যা ডো মু গে বা দমিয়া সহা ফেয়া টে সিনো মিয়া ফেয়া মিয়া মা গা কু গুয়ে সে মা দেয়া ডোগো লোলা যা কৌ দো তা রুমি রো ফেয়ার বে ডো ধুতি নমো গায়া ওয়া জি মনো সিনে এ হেসলি নো জো লে সো মো গা শিখো উঞ যা বা দি মিয়া ভেয়া ভেয়া চান্দা তো ঠাই বির เตยหอจะเตยนาจะเมจิกริยาพะยะศีตัสสาลีบาโกห่อรอมูเดนี่วินโนตัสสาลีบาโกห่อไปบะเมลกมาตัตตวะไรตัตตวะไรหาอมันเตยาโกมติสิมะเมนังแก่เดตั่วตาจอก ตนเสดบ่กะยะหมုံเเละมาเลบัตปี้ดอสงเเละนัวแก่ตุเลลาแก่เดบวะดิเนละอะญาจีละบาลีบาโกมะติโตเดเตยังพะยะฉิงกะสะดุงนังเลบากงตอสะดุงนังริยะติสสานายัตถะพุทธะอัตถะตนะปุณณะปุณณะตันตระณติตัตถะตันตระตังกะเร สรุณังเลบากงตอสรุณังทุกขตมุตติยะนิโรธะเนเมฆะปัญจาเลบะอะยาชิตอริยะเตสานังพะยะยันดาตุโรสวาโตติกาทินชาเตสาตะยาโกยัตถาโพฑังหौไตมันสวายัตถาโพฑังอนิสสะโกอนิสสะอันไดทุกขะโกทุกขะเตนัตตะกวานัตตะไตหौไตมันสวา
အဖြစ်ကိုဖြစ်တယ်အဖြစ်ကိုဖြစ်တယ်ဟုတ်တယ်မှန်ကွာအာဒသနာတော်အဝိဇ္ဇာတဏဖုံးကွယ်ကထသဖြင့်ကောင်းမွန်စားမကောင်းမွန်စားမသိကြလေတော့ကြောင့်လန္တလူနဲ့မြတ်မတ္တတဝမန္တမြအနန္တလူတိတန်တရာသာဂရိမမြင်တန်လမမနိုင်ွယ်ကျေကျင်တိုင်းကျေလသွားတော်သုံးဆက်တဘုံတန်တရာဒီပင်ရည်ရဲ့နိုင်ဘုနာဘုနာထက်ခါထက်ခါမရဟန်လေဟာရှာမလွဲဖန်တဲ့တန်တလေ တန်တရာကြီးကျင်လက်ကြလေဟောရည်တို့အဲ့တလို့သစ္စာ၄ပါးကိုသိရှိနားလည်ခွင့်မရှိတဲ့အတွက်ဒါကြောင့်ဘုရင်တို့ရောတရားဓမ္မအများရောသုံးဆက်တော့မလည်နေရဘူးလားမလည်နေရပါဘူးယဟရှာခဲ့တော့တဲ့ဘယ်သူဖုံးလွန်ထားလို့ဒါလဲဒီလိုများလည်နေရပါသည်လဲမလဲလို့မေးရင်ကောအဝိဇ္ဇာနဲ့တဏှာတဲ့အတ္တတဏှာတော့နော် အာဒသနာတော့အဝိဇ္ဇာတဏှာဖုံးကွယ်ကထားသဖြင့်ကောင်းမွန်စွာမသိကြလေတော့ကြောင့်အော်အဝိဇ္ဇာဆိုတာအမှန်တရားကိုမသိတဲ့အလို့ဟုတ်နော်အမှန်ကိုအမှန်တိုင်းမသိတဲ့စိတ်မသိတဲ့အာယုံကိုအဝိဇ္ဇာလို့ခေါ်တယ်ယုတ်မှန်လည်းမသိနာမ်လည်းမသိအနိစ္စမှန်လည်းမသိဒုက္ခမှန်လည်းမသိအနတ္တမှန်လည်းမသိ အမှန်တရားကိုအမှန်တိုင်းမသိမှားယွင်းသောအာယံကိုသိပြီးတော့အမှန်တရားကမသိတတ်တဲ့အတွက်တရားဘာလို့ခေါ်ပါလိမ့်အဝိဇ္ဇာအဝိဇ္ဇာနိဗ္ဗာန်လောကလောကကြီးကိုအဝိဇ္ဇာဖုံးထားတယ်မဟုတ်လားအဲ့ဒီအဝိဇ္ဇာဖုံးလွန်ခံထားရတော့တတ္တဝမှန်တယ်များတို့သည်ချမ်းသာနေကြသလားဆင်းရဲနေကြသလားဆင်းရဲနေကြပါဘူးတခြားမကြည့်နဲ့တရားဟောနေတဲ့ပုဂ္ဂိုလ်တရားနာနေကြတဲ့ဘုန်းကြီးတို့တရားဓမ္မတွေဘဝ ဒုက္ခနာကိုသတိထားကြည့်ခန္ဓာကိုယ်မွေးလာတဲ့အချိန်ကစပြီးတော့ဇာတိတရားလက်ခံထားသူများဘို့လူတို့နောက်မိုးစင်းသက်သိမင်းလဲတို့အသက်အနှစ်မယွင်းတေချာဖြစ်မြဲတာဒီနောက်ဆုံးဘဝခန္ဓာရဲ့ဂိတ်ဆုံးကိုလမ်းကြည့်တေချင်းတရားကိုပဲနောက်ဆုံးရှိတာပဲဟုတ်တယ်လားကိုရှိကသေးပြသွားပြီအဖိုးဒီအဖွားဒီအမေဒီအဖေဒီညီနဲ့အကိုမောင်နှမတွေဆွေမျိုးတငယ်ချင်းပေါင်းသင်းတွေ ကုန်လုံးတေကုန်ကြပြီကုန်လုံးပြကုန်ကြပြီတနေ့ကျရင်တို့လည်းပဲဒီနေရာကိုကောင်းစင်စင်အားရမယ်လွတ်တဲ့ပုဂ္ဂိုလ်ရှိသလားမရှိပါဘူးမအိုရတဲ့ပုဂ္ဂိုလ်ပဲနေရောက်တော့ပါလေမနာရတဲ့ပုဂ္ဂိုလ်မသိရတဲ့ပုဂ္ဂိုလ်တယောက်မှမပါဘူးเนาะမွေးဖွားလာပြီအိုဝဲအိုဝဲနဲ့ပရိသန်လေးဇာတိရလာတဲ့ပုဂ္ဂိုလ်ဟာ စရာဗျာတိတွေနောက်ကတကောက်ကောက်နှိမ့်ဆဲပြီးနောက်ဆုံးမှဗျာတိရဲ့ယောဂဝေနာနှိမ့်ဆဲပြီးနောက်ဆုံးတေဝဲဝင်ကြရတဲ့မဟုတ်လားဒါဘာရသူတန်းရဲ့လမ်းစဉ်ခန္ဓာလမ်းစဉ်လေးဒါကြောင့်မလို့တာလေဒီခန္ဓာလမ်းစဉ်ခန္ဓာနယ်ပယ်တွေကလွတ်ရွတ်ရရဖို့အတွဲဆိုပြီးတော့ဘုရားမြတ်စွာကပါဠိပါးကိုတိအောင်ကြိုးစားခိုင်းတယ် သစ္စာ၄ပါးကိုသိဖို့နော်ဘုရင်တို့ပါဝင်တရားဓမ္မတွေအကုန်ပေါ့အကုန်ပေါ့တို့ဟာဒီတရားတွေမသိလို့ဘာဖြစ်နေကြဆင်းရဲနေကြနော်ဘာဖြစ်နေကြရလားဆင်းရဲနေတယ်ထိုင်နေတောင်မှခန္ဓာဟိုကဖောက်ပြန်တရားဖောက်ပြန်ပြတော့အိုးနာလေးထား ဒါနဲ့တကျင်းနေကြတဲ့တော့ကြပိုက်တဲ့အောင့်တဲ့လာပြန်ပြီးတော့ခေါင်းတွေမူနေပြန်ပြီးခါတွေကအောင့်တွေပြန်ပြီးဒုစစ်တွေကဘာဖြစ်နေပြန်ပြီးစသည်စသည်အပြည့်မနစ်စစ်နေဘူးလားဒီနေ့လည်းနေစစ်နေတယ်ကြာလေးများများနေစစ်လာမယ်ပဲဘာဖြစ်လို့နေစစ်ခံရရတယ်ကံကစီမံထားတာကိုဘာစီမံထားတာကံဤစီမံချက်က ကျွေရကအိုရကနာရမို့လားနာခြင်းတရားကိုပြည့်လို့လွတ်ပါမှာခံနေကြရတာအာလို့ကြည်တာဒါကြောင့်မလို့ညံမျက်လုံးလေးတက်ကြည့်ရင်လောကကြီးကြောက်စရာကောင်းတယ်နားလည်နော်တန်တရာဘယံရှာရပါမှာအမျက်မပြလေပန်းလေးရှိတော့တန်တရာဘေးကြီးကို ဇာနံတော့တိတော့ပုဂ္ဂိုလ်ပတ္တံတော်မြင်တော့ပုဂ္ဂိုလ်သည်ဘဝသာကရံဟောအလွန်တရာကျယ်ပြန့်လာသောဘဝဒီဟုသော
lamoutara nebe dema nehreti thau saung ya yi bawa ji ha andare mya de di khana ko ji ha be so di mya ni de bawa be tani a phin lamoutiya de ma hle le de ji ha ane nge la bo bi da Pegala jiwe, ugala jiwe, bedi ga lain dani dani, tapi ni dah lenga li dah si ti. Kangle mami lanle mami yang pia ni dah lili. Ai dah ma ngamani ngasindi, mi chong ong jidi ga le lenga bi do ka pe ni dah. Pelau, chau me kwe kong dale. Lenga zone, tinga mione, miama chake. Tubuh waha zriya me si yau ni de li da malu be jini tea ho tea na puinu de gara mari bawa tongze de bong liu tamu de ade ma myo ni de no be ma myo ni de tubuh waha lukana di udo li li si bido di ni be kan yau me sura mati bu ngale de no tu da kong de ya di u mace mace ma ma tu mi ตุรกองเตยานี่บ่มาติอ๋อมาโจษามิผู้สู้ยินเนาะอ๋ออเปยเลบงงะเยบิกั้นหยอกเมตริสัมภวะดิอตุรเกภวะดิจ้องสียะก้องเนี่ยดุกริภวะตันตระเนเบโกตะจ้อเปลี่ยนเลยหยอกเมจะติสสามติยาจีนเนี่ยอเปหอดละ อมันเตยานี่ก็อมันเตติชิเกไม่ยะดีแต่ปกโกมันเตยะด้วยตันตระลั้นขีดีเปาะเสียละจောက်เสียละจောက်เสียก้องเด้ตะบิเม้จောက်เสียก้องเด้โหลติแต่ปกโกเนี่ยไม่ติแต่ปกโกชิดีแต่เนาะพระอาจารย์โหญัสิมานี่แก่เด้ก็ ติงคารูปปัตติตุฏฐังสุราตุฏฐังตะโกရှိတယ်เจตวันเจ้ามาตะรินต้องหลอมโมเซนน้องก็ยะหันปริตะเบิกขุณีมาปริตะอมุธาอมุธมีปริตะเลวาโลกโอมิ่นတော်มุแก่တယ်เตยาโลกมาญัญไม่ရှိတယ်ปกโกเนี่ยญัญရှိတယ်ปกโกขยี้ทวาดิโกเนาะ ญาณไม่ရှိတဲ့ပုဂ္ဂိုလ်ရဲ့ခရီးသွားเนี่ยญาณရှိတဲ့ပုဂ္ဂိုလ်ခရီးသွားခြင်းမတူတဲ့လမ်းခရီးသွားခြင်းမတူတဲ့ဗါတယ်လေခရီးသွားခြင်းမတူတဲ့ကောင်းစည်းလေးနှလုံးသွင်းလိုက်เนาะပြန်ပြောပါဦးခရီးသွားခြင်းမတူတဲ့ခရီးသွားခြင်းမတူသွားတော့သွားနေတယ်เนาะအလုံးတန်တရာခရီးသွားနေကြီးပဲ ဟုတ်တယ်လားအလုံးခရီးသွားရင်လည်းပုဂ္ဂိုလ်ကြီးပဲသွားတော့သွားတယ်တဲ့ဒါပေမဲ့လို့လည်းပဲဥတီချင်းမတူဘူးเนาะတူရဲ့လားတူပါဘူးတယောက်နဲ့တယောက်ဥတီချင်းမတူဘူးเนาะအဲ့တော့သွားနေတဲ့ပုဂ္ဂိုလ်တွေမှာတဲ့နှစ်မျိုးပဲရှိပါတယ်တဲ့ဘုရားကဘယ်နှမျိုးရှိတယ်အမှန်တရားကိုသိတဲ့ပုဂ္ဂိုလ်နဲ့အမှန်တရားကိုမသိတဲ့ပုဂ္ဂိုလ်ခရီးသွားနေကြတယ်တဲ့ เนาะเอ้เออพระอาจารย์ก็ขยี้ตัวได้ปกติอ่ะเด้งาพระตันตระมาตุ่ยพี่တော့อติเตยานี้ดิก็တော့กุตุสิกลีดิก็ปွားแม่นดับไปเด้เบลกุตุดิปွားแม่นดับตะแลสรุปตุลุตันนะเนี่ยมาตัตตะดนะทีละดนังหอสากะดนังตุฏฐะดนะปัญญาดนะ พระရှင်ก็ยันโหลไอ้ที่ขยี้ตัวได้ปกติดิเบลอเยชินนี่บาลีปาลาจะตะไรโหลมีตระเตยะเนี่ยปี่สงจะบาดิอันเนี่ยปี่สงเนี่ยตระเตยะเนี่ยปี่สงเนี่ยทีละเตยะเนี่ยปี่สงเนี่ยสากะปี่กันซ้นเจหลุดั้นเนี่ยปี่สงเนี่ยลุฏฐะตระสู่เเละบะหุตุระนี่เนี่ยแหละปี่สงเนี่ยเด้ปี่แล้วปัญญาเลยปี่สงเนี่ยไอ้ปัญญาสู่เเละเนี่ยมาล็อกกี้ปัญญาเนี่ยล็อกกุตระปัญญานักขุชีเด้นั่นแหละเด้เนาะ อวิชชาพุ่งล้นไม่คันได้ปกโกหาจ้ะรอลกิปัญญาลุขอเลยอวิชชาพุ่งล้นไม่คันได้ปกโกจ้ะรอลกุตตระปัญญาลุขอเลยยันโด
Aindalo amandaya devo mandaya mati devu. Desa leva go mamienja di lo pokorori. Dararo shibaya. Stila le shibaya. Saga le shibaya. Tuta le shibaya. Binyan shibaya. Dabi me. Turu dide. Kudo siri go pwamya bidagala. Lushanda go taunda pshadde. Nyachanda go. Taunda pshadde. Saru mare. Taunda. Yama todira nema nirbraninda. Wada wadi sara. Nabi chowta di ho taunde. Nabi nalaka sura chandare. Bama lusya kaisa mashibu. Diwa ma kudo re mani miyari homa. Tekongte taan afsazi ya. Sari sadu salu dalu ya yo. Bama puja nisa malobu. Lusya kaisa mashibu. Paritabhinga kusala yome sura. Labodhi techa. Bira era ayonlego. Bama taunna. Taunna bida luwa luwa nanda chandare jini panskanza bidgara tasen. Pertama sekali yang orang tua dahulu, kiamat bawa diaku tahu tak? Hari pertama sekali dia dah jadi dah jadi bismillah dah jadi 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 ni. Kiamat bawa alon dia cikir lah tuan tuan, cendan lah tuan tuan. Kau yang kau bawa tu pun alon dia tuan itu pada kiamat bawa aku tahu tak? Biar ni jadi ye. Cendan tu cendan biru ikan tu tuan dia, nampak ni cendan tuan kiamat cendan ni. Chanda adhidhi go taun da ro maya wula. Yare. Abhinu le me duro ba dharadiyya shi da li. Dharadiyya na bezo ne, diladiyya na bezo ne, saga pekan sunjem na bezo ne. Deha dhamma de o de tuta dharadiyya deha do bezo ne. Binyan ne bezo ne pakuriyya. Bawa taun da da ya. Taun da be joza go ya de. Tuto le bere pelak bere bumbwa diu lu chanda pibe na chanda pima chanda pisi bawa kana go ya be ya nyato le bere ya de bawa kana mana maru tisa fole bao toka tisa na sisi ni bela bere kanda ni ya be nyato le bere turu mau laya bula mana ya bula nado sudi di jaga ni ma kana go awat di non elare nabi mama pioro bu sebenarnya pula pula nabi tua cha pula tua cha. Airoma nalo muda ni cik ada bawa serada jadi ni sek, no? Biarlah air itu cincang lu cincang kani kongan dia kajara mati ya bula, tapi lu kambit hari kanari, ada lah? Kanjau yasi tado kandaru midi ma, uwe nuaya me, nawe nuaya me, diwe nuaya me, lama songdi bu, nyalebi no? Langsung malah, tandra lema logi binyaya di logi siti logi kudo kandaya di takuko aku bido, bumbawa dia down dah begini bego mana mana di bumbawa do ya bahaya tu dolebe, oh masung di bu, anale masung di bu, adile masung di bu, karena karena ludi kong di yudi le kumi ne salaya sasanya aku ya mau yang ni nyama ya tu bido. Ngojwi bida, tudi ngapu ngadi tubuh bida, nijaya lima. Tenggara nevede mamalami on nebukuri. Tukha sunya on yuma chune nebukuri, loka ma, bawa tamadi, boga tamadi di, be taunna, be loka siti li di, ye mu bida ni nebukuri. Loka siti oza di, bama jen, tamme nete, be bawa ku, tamme nete ni nebukur, mante madu ye, tantara jidi, re unadi taume. Nalabi no, pido ma payah singa tak biar. Yang tu, aje bago di daradia naji zoi, tak dalam badi, tidak dalam badi, saga dalam badi, tu dalam badi, binya dalam badi, cedah cedah mido, tercuri curi ya, daradia naji zoi. Yauji mudra daya di nabi zoni re. Tila daya di ngaba bintali kawa basu gedo miyay miyam bida kakala lewa dwa ubudri dila go saun tindak de. Pika sun jemu wa wadana miyaji pada. Bahu tuda di daya do miya gole na yu madali si de. Nyanga lewe tantara jigu. Pilu miyadak de nyanga le pada. Ini pokoknya, teradia kalau dia dan jadi teradia,
တိလတရားတွေကြည်လိုက်ပြန်တော့မကျွတ်မပေါ့မပြောင်းမကြတော့တိလစကားတရားကလည်းဘယ်တော့မှနောက်မဆုတ်တဲ့စကားပြီးကစွန့်ခြင်းမှုအကောင်းတဲ့တရားဓမ္မဒီကိုလည်းအမှန်တရားတွေသစ္စာတရားတွေအမြဲတမ်းနာယူလို့ရှိတယ်ညံကျွတဲ့ဆိုတဲ့စွန့်ကလည်းဟောဒီခန္ဓာကိုယ်ကြီးကိုဒုက္ခအဆုံးကိုယုံထွက်လို့တဲ့သာဏတွေရှိတယ်တန်တရာကြီးကိုဘေးလိုမြင်ထားတော့ညံဖြစ်နေတယ်ယဟန်တို့ ဤကဲ့သို့သောပုဂ္ဂိုလ်ဤတတ္တတိလသုဒ္ဓဇာကပညာစုတဲ့အင်းအား၅ပါးတို့ပြည့်စုံလျက်ရှိသောပုဂ္ဂိုလ်သည်ဤခန္ဓာကိုယ်ကိုဒုက္ခသစ္စာကိုမြင်ထားခြင်းကြောင့်သမုဒိယသစ္စာကိုပယ်ရမယ်တရားလို့ကိုယ်တိုင်ကပယ်တတ်နေခြင်းကြောင့်မေကဘာဝနာတတ္တိတရားတို့ကိုချိန်မှမြတ်စွာဘုရားများလာသည်ရှိသော အာသဝတရားတို့ရဲ့ကုန်ခန်းရာဖြစ်တော့မဖို့နိဗ္ဗာန်ကိုတောင်းတလာတယ်။ကာမသဝဘဝသဝဒိဋ္ဌအဝိဇ္ဇာသဝဆိုတဲ့အာသဝတရားလေးပါးလို့ကုန်ကျင်တဲ့စိတ်တွေပေါ်လာတယ်။ဟုတ်တယ်လား။ဒီကာမသဝရှိသူဆင်းရဲနေတာကာမဂုဏ်အာယုန်ပေါ်မှာငါအာယုန်ညှက်နေလို့လှန်စုခံထားရသောသမင်ကလေးတကောင်လို့ မြတ်ကြီးခန္ဓာသောတမင်လေးတကောင်လည်းပဲကိုမြတ်ကြီးကတမင်လေးလှုပ်လိမ့်ပြီးသားလားမြတ်စိတ်တည်းတရားတကြည့်တို့ပဲအလုံးတာလှုပ်လိမ့်ကဒုက္ခရောက်နေလေသောတမင်ငယ်တမင်ငယ်ကလေးကဲ့သို့ပဲဒီဘာမဟုတ်တဲ့ဘဝတမတဏ္ဍာလေးကိုအာယုန်တစ်ခုကိုအစိတ်နဲ့တွေ့တဲ့အာယုန်လေးတစ်ခုကိုငါတော့ပဲဆွမဲ့မင်းကြည့်မိခြင်းကြောင့်တန်ត្រာတရားလုံးငါသည်အိုမဆုံးနာမဆုံးသည်မဆုံးနေဖြစ်ခဲ့
nau dada ba di lu suwa lada kana enyi ya biro ngabe na enyi go ya bi dengala ori ngabe na enyi ya lagaran le mau nau dai biro piule biro tewe di waya me tada baraga lu ti nyi thale yogi poko tabo bau dale yogi poko di bago tau na lada le lu me ตันตระกะท่อมหยอดหลูได้สิทธิ์คณะคณะป้อนี่ตะเละเบสิทธิ์ป้อนี่เด้ท่อมหยอดหลูได้สิทธิ์ไม่ญาณปัญญาญาณหลูได้สิทธิ์โอจินทุกข์ก็ไม่หลูจินนาจินทุกข์ก็ไม่หลูจินเตจินทุกข์ดิไม่ตื่จินได้สิทธิ์ป้อละเด้ทีว่าตะคันธาเรางาปิหลูไม่หลอดตอกบุนอกแต่ตะบังอีเกตัวโซวาลาซวาตอตากวยไม่อยากกว่าญีก็มองละมากวยกวยปิ๊ดตอเตจินซุเนเตยะเด้บวชญีก็นอกแต่ตะบังงาไม่อยากจินดอกบุนอกแต่ตะบังบวชคณะยามมาจောက်เด้ตันตระญีเด้มาอัจฉ
No? Tantara bayang tantara jidwa bejigo bidwa chau yon tong lo jagong do. Yobolo aje tada tila tuda zaga binya sure kudo ngabado pizong le chido amyo gong da amyo gong da amyo gong da mi di. Adana mimi koko bayang behu ywe seniti zani yada miya i. Lobonglong dobo godi tantara bayang. Ojin najin tejin dihudo bego tantra beji go. Patungsa debonglo tantra go beji go bidwa chong tonglo chakong leye. Nibbanan ne hodi bimye niya dana go. Papyete yedi sot to so niri to so ya iwa tongda ya i. Dikana go ji go. Nyamye lone ne ta ti ta ne poko. ရာတရားနဲ့ပြေဝါဒတဲ့အမျိုးသားအမျိုးသမီးဒီလာတရားနဲ့ပြေဆုံးတဲ့အမျိုးသားအမျိုးသမီးစကပိကံစွန့်ကျင်မှုနဲ့အာရှိနေတဲ့အမျိုးသားအမျိုးသမီးတုဒ္ဒတရဆိုတဲ့တရားဓမ္မတွေကမင်္ဂလောသစ္စာတရားတွေကိုနာယူမှတ်တမ်းလေချီတော့ဘုဒ္ဓနဲ့ပြေဆုံးတော့အမျိုးသားအမျိုးသမီးညံဩဒီလကောက်တရားညံစွန့်အားလို့ပဲပြေဆုံးနေတဲ့ဒီတော့ပုဂ္ဂိုလ်ဒီခန္ဓာကိုယ်ကြီးကိုကြည်ပြီးတော့ မနေ့ပိုင်းကစောစောပိုင်းကမြင်လိုက်တဲ့ညတွေမရှိတော့ပါလားခန္ဓာကြီးဟာ
นี่เมญญะเปี่ยวญาญเมนี่เปี่ยวทีนี้จำมานี่ดิ Abilu lemi ro kana gozo kan bita ra go kan de yaro mi di ma kudo kangale a chobi kwe yata talo a kudo kangale a chobi me no a kudo kanga a chobi a te do da de yoga yi chobi a ti we win da de oke la mi di boko ma so bo o ti jin di ya so da a te ji ma a te nge ma ma shibu no Manika be poindo yande kamali de yau, oh nyonyo dan so biro, peno dana biro ni yama, taupane pomea di biro chama jine peya, ada shijili ni jine peya, nganye lau di biro, ada shiya lo di pomuro dana biro ni yama, pesi liwa taupa de yari atu me peya, jadi ada biro ni gere, poile, kat nala dona lau ka tua ge di de. Iya bawa dia mah lebih lor, terlalu meyaro. Yoga jika nisah biro, degolu ma, muegongi yek tak terlalu, nyome nijah biro. Cita kania de bawa, kana koji, nisah kana yara, biadi no, hodela. Biadi surah yoga. Nama jam si ada bawa. Tapi ya jadu iya atika kolo lagi deh bawa dokuma kujosa lagi deh aku tu kan dia. Aci naik si kaya me. Okay lah. Tajau dale. Poni doyo dekara malu ya ati bawa di malu maji mepi pulu pulu yadala. Payamadi, tayamadi, tangamadi de buari, pshakere buari, miyaji no. Tura gongi male madi, tura gongi go miyozo, piyamami gere buari, mashige bula. Eri wa mam hodari, kayagama, kayaga amudi, wazigani, manogani, biomi, sumi, chanzimi, pilo, eri kani ga achupi date. Hola, tayamolo, yijira, ko no se toma longo balo yame. ထိန်ထိန်နေဖို့လိုတယ်เนาะဘာမှတန်ဖို့မရှိတဲ့စကားကိုယ့်ရဲ့ကိုမိသားစုအတွက်လည်းအကျိုးမရှိတိလအတိလအတွက်လည်းအကျိုးမရှိတမာတိအတွက်အကျိုးမရှိပညာမရှိအကျိုးမရှိတဲ့စကားတွေကိုမပြောမိဘူးဟုတ်တယ်လားအဓိကသံဃာနဲ့ပတ်သက်ပြီးပို့ကြောက်ရတယ်တရားဓမ္မအများကဖက်နေတူတယ် เนาะเผ่บ่อสู้จ๋าเยเผ่เป่ป่องมั้ยสู้บ่อเผ่จ๋าแล้วเผ่แม่ป่องมั้ยหุล่ะแต่จังมิมิเยสิทธิ์คลีโกดิสิทธิ์สินโกกุกกุกกุอเมนะกุตุอายุโตภิ่งปองสีตับพ่อมะโลล้าโลล้าสู้ได้ครับยิจิเดกุเยบวะล้นหยอดเยแต่ลั้นกะลีดิยอกพุ ထွံ့မြောက်တဲ့လမ်းမပေါ်ရောက်နေဖို့နားလဲတယ်နော်ယုံကြည်ချက်မှန်ဖို့လိုတယ်နော်တခါတည်းကြာရင်ပုထုရှင်တဘာဝလူတွေဟာတန်တရားမျက်လုံးနဲ့အမျိုးဆုံးကြည့်တတ်တယ်နော်ကိုယ်စရိုက်အတန်တရားမျိုးမျက်လုံးနဲ့အမျိုးဆုံးကြည့်တတ်တယ်အမှန်လားအမှန်မသိမဟုတ်တာလဲချက်ချက်ကြည့်လို့ကဲကိုယ်တည်းဘာအကျိုးရလဲနော် ကော်ဖီတစ်ခွက်မတော့ရပဲနဲ့အကုသူတွေအပယ်လေးပုံရောက်မဲ့ကံဖြစ်သွားရောရှင်းလားဒါကြောင့်မလို့မိတိပုဂ္ဂိုလ်မဆိုရမ်းဖြစ်ဖြစ်လူဖြစ်ဖြစ်စိတ်ကိုဘာလို့ဖို့လို့ရတယ်ပြင်ထားဖို့လို့တယ်နော်ဘာလို့တတ်ဖို့လို့လဲပြင်ထားဖို့ဘာအာယုန်တွေရောက်အောင်ပြင်ထားဖို့လို့တယ်မညာပုံညာအာယုန်တွေရောက်အောင်နော် Betul mah apa yang memilih aku? Oh, tulang tu tua mah, kolang ku tua mah, mana masanya?
ဘဝကိုရွေးချယ်တယ်ဆိုတာသူတို့ဘာရွေးချယ်လို့ရတာလားကိုယ်ဘဝကိုရွေးချယ်တာကောင်းအောင်လဲမကောင်းအောင်လဲအဲ့ဒီတော့အကောင်းဆုံးရွေးချယ်ရမှာကဘာတို့အဆုံးမနဲ့ဒါပဲပေါ့တရားဓမ္မလောကကြီးဟာဘာတစ်ခုမှစိုးပိုင်စရာမရှိဘူးဟုတ်တယ်လားမိမိတဲ့အာကိုးစရာဘာတစ်ခုမှမရှိဘူးဆိုတာသဘောပေါက်လိုက်ဘာတို့အာကိုးတယ်ကြည်သာ အာကိုးရဲ့လောကမှာဘာလို့ရှိတယ်မရှိဘူးနော်တရားဓမ္မတွေမိဘတွေအာကိုးနေခဲ့တယ်မိဖေးတွေကိုယ်စောင့်ခဲ့ပြီးပြီမိတွေကြာပြီးကြောက်ပေါက်တခဏတပေါက်တပေါက်ပေါက်ကိုမိအလုံးလိုက်လုံးလိုက်ပြုတ်ထွက်တာအာကိုးရမှားခဲ့တယ်နော်နောက်ဆုံးကိုယ့်ရဲ့ဇနီးမယားသမီးသားတွေလင်းတွေမိသားစုတွေကိုအာကိုးလိုက်တာ တိုင်းသူတယောက်ခွဲခွာသွားပြီ။အိုးရင်ခွဲတာကြာမနဲ့ခံစားလိုက်ရတာ။အာကိုရမှားတာကို။ဟုတ်တယ်လား။နောက်ဆုံးကိုကိုကိုထင်ကြီးနေသေးတယ်။မမျော်လင့်မဲ့ဒိုင်းနေယောဂါကြီးတို့ဖြစ်တော့မှအော်ငါမှားပါဗလား။ငါဘသူအာကိုရမလဲ။ငါဘသူအာကိုရမလဲ။အာကိုရချာကြည့်လိုက်။လောကကြီးအာကိုစရာရှိလား။ဖယားရှင်ခြာတာလေးကိုကြည့်။ နော်အဲ့ဆိုဖယားရှင်ဗောဓိမာနိုင်မှာစိတ်ကြောင်းညောင်းမယ်အောင်မှာသတင်းသုံးတော်မူစဉ်တော့ငါလောကကြီးမှာဘသူအာကိုရမလဲလို့သူမစင်စားဘူးလားလူလောကနေပဲထဲမှာကြည့်တယ်ဖယားအာကိုရမယ်ပုဂ္ဂိုလ်တရားမှမရှိဘူးနတ်လောကထဲမှာဇရုမာတွေတောင်းရာမှာတုတ်တိတာနေမှာဘုရားနေဝတ်တော်ဝယ်နတ်ပြေချောက်ထကြည့်တရားမှမရှိဘူးဖယားအာကိုမယ်ပုဂ္ဂိုလ်ပြမ နစကြည့်ပြီးပြလိုက်ပြန်တော့တရားမှမရှိပါလားငါကြည့်ကြံပွားများအားထုတ်လို့ရရှိလာတော့တရားတော်တန်လေးငါအတွက်အာကိုးစရာပဲကဲဖယားရှင်အာကိုးတာဘုသူအာကိုးတရားကိုအာကိုးတယ်နော်မယ်လေးပါဖို့လေးပါနော်လက်ကုတ်တရာတရားကိုအာကိုးတယ်မြမကြီးကဝါနေဖေးမြမပေးကတိတယ် ကိုယ်တော်လည်းကိုယ်တဆန့်အတွေ့မြမကြီးတယ်တိုင်းဆိုရင်ဘုရားအနာရောက်လာမြတ်စွာဘုရားမှန်တယ်ဘုရားမြတ်စွာဘုရားတွေ့တော်မူလားမှန်လိုက်တာလောကမှာမြတ်စွာဘုရားကြီးအာကိုးစရာပုဂ္ဂိုလ်လောကမှာလည်းမြတ်လောကလည်းဘုရားမှာလောကမှာမရှိပါဘုရားမြတ်စွာဘုရားကျင့်ကြံပွားများအားထုတ်လို့ရရှိလာတော့သောတာပတ္တိမေညာဘုညာတရာကိုင်းမေညာဘုအနာဂါမေညာဘုညာအရဟတမေညာဘုညာဒီဟုသောနိဗ္ဗာန်ဒီဟုသောလောကုတ္တရာတရားကိုပါ
ဒီနေ့ဒီဥပမာများစွာဖျားရှင်သူတိတသက်ခဏပရိနိဗ္ဗာန်စံတိကာလတိုင်အောင်ဘာဝအာဟုသွားချက်တရားအာဟုသွားတယ်နော်တရားရအောင်မလုပ်ဘူးလားရရှိတဲ့တရားလေးကိုပြန်ပြီးအမြဲမပြတ်ဘာလုပ်နေတယ်နှလုံးသွင်းနေတယ်နိရောဓပလသမဘဝင်စားချားတယ်နော်အဲဗရမဇ္ဇံဒုတိယဇ္ဇံသုဒ္ဓဇ္ဇံပိသမဇ္ဇံဇံစင်တိတုံတာပြီးနိရောဓပလဝင်စားလို့ ခဏခဏချမ်းသာစွာမနေဘူးလားတရားရဟန္တာအရှင်မြတ်ကြီးတွေကဲဘု து အာကိုနေပါလိတရားကိုနော်ဟာအာကိုနေကြပါလိဘုရားဆရာတော်အရိယသူတော်ကောင်းတို့သည်ဘု து ကိုအာကိုသွားချတယ်ဘုန်းကြီးတို့တရားဓမ္မတွေကိုအာကိုရမှန်ဘူးလို့တယ်နော်တရားမှာတော့အာကိုရမရှိဘူးနာမကျန်ဖြစ်လာလို့အရှင် ပဲသားပဲသိပဲလင်ပဲမရပဲမကယ်ဘူးနားလည်ပြီနော်ကိုကျင့်ထားတဲ့ကြိုတင်ပြီးကျင့်ကြံပွားများအားထုတ်လို့သိတဲ့ဝိပဿနာဉာဏ်အဲ့ဒီဉာဏ်လေးသာကိုအတွက်အဖို့တရားအတိတာအဖို့ပါဝဉ္ဉေအဖို့ဆိုတာကပါဝဉ္ဉေအဖို့ကိုသွားပြီးတော့အဖို့အဖြစ်နဲ့စွဲနေခြင်းပါဖြစ်လိမ့်မယ်ငရဲပြီစင်းမယ် ငါသားရဲ့ငါသမီးရဲ့ငါဇနီးရဲ့ငါမယားရဲ့ငါလင်ရဲ့ငါတငယ်ချင်းငါအမေငါအညီကိုမောင်နာမပဲလို့သွားဆွဲနေကြည်ပါလားလောဘဆွဲဆွဲရင်ပြိတ္တာဖြစ်သွားလိမ့်မယ်ဒေါသဆွဲနေဆွဲရင်ငရဲပြေရောက်မယ်မောဟဆွဲနေဆွဲရင်တိရိစ္ဆာန်အတူတကယ်ပေါ်ရောက်မယ်နားလည်ပြီနော်ကဲအပြင်ကအာယုန်တွေဆွဲမိဆွဲရဆွဲတော့ပုဂ္ဂိုလ်များရဲ့တန်တရာလန်ခီးသည့်ကြော်စရာလာကြောက်စရာဒီနေ့ဘုရားရှင်ဆုံ
ยัสวาปยามิ้นหนอมูเนี่ยดิขันธ์โกยี้ปอมมาตริปรันเตยะโกเล็กไก่ทาไปกายอนุปาทานะโกอมูยะตริทาจิเสตอนุปาทานะอะเวขันธ์โกซีนเนี่ยเสพไปเฉันตระเสติวันตระเนี่ยวันเนี่ยเสียสิไปสิลิปอปอปอละอายุตรินิกะไปส่งจิเนเวรณะขันธ์โกเรมาฉันตระเนี่ยเวรณะปอปอซีนเนี่ยเวรณะปอปอปอละเนี่ยขันธ์ซ้ําเวรณะลิปอมมาตริยะกัปปิ่ดอจ้องยะเสจิเน เห็นสิจ้าสินานสิจ้าสิยานะกองสิอายุเลยตรีนิกะไปส่งจีนิตรีปันลีบาอุตรีเตียนเนี่ยชมบิจิตาเปรศิไปอายุลีปอบพิบอลาได้อายุลียะเมียตละมันเยอะละส่งจีบิถ้าเส้นจีถ้าเส้นถ้าเส้นจีจีอ๋อเปรศิบอบไปอายุลีปอบพิบอลาได้อายุมันเมียได้พิบิเปรศิได้บาดเดซะจีนิได้ยังลีกะถ้าพอพิบิได้ ดูการเทศน์มาเมกาเทศน์ดูการเทศน์มาเมกาเทศน์ดูถูกอภรณ์นี่นะอันนี้นะแต่การธรรมะเนี่ยพอชีวิลาตัวดูเลี้ยบอภรณ์ชีวิลาไปรู้ชีเดนั่นเราเสียเราชีเดว่าธรรมะของเทพมาไม่รู้เทมาเลยธรรมะอย่างอ้าวสิขมิ้นเราอภรณ์อภรณ์เปล่ามาฮัลโหลไปยาวเดียพอดีพี่มาดูซึ่งสาระตัวดูเลี้ยบก็สิทธิ์ทางเลี้ยบ บัจจักะช่ออมาเบียวเนี่ยเจ้าเสียกองเนี่ยเขมรดูใบเทมาเทท่าเนี่ยอากูตุลีกาเมเนบุโนทริทาจีทริทาจีกูกูทริทาจีโอติดอะไรเชียนสามีโลปารีโดตารีโมฮารีมามานาเอตามิเนี่ยได้ยังไงล่ะทีมโยจีรีเนี่ยสุดที่จะจัดตัวมาสุยฉันตาเรนี่ละเสียเรนี่ละตาทีโลปิโลท่านเนี่ยกังก้าจูบีมาโนประตูอาจูบีมาเทเกลู ที่อากุตุการณ์ในวิปัสสนาญาณรูปเนี่ยพิสิทธามาพิสิทธาพิสิทธามาวิปัสสนาญาณแม่ญาณทุกที่พิเศษที่มีบิดาพิเศษที่พิเศษที่พิเศษในเมตตาเย็นกายเย็นกายเย็นกายเย็นนะพิเศษที่มีญาณก็มุ่งญาณก็สุญญ์ทุกพักคะแนนเนี่ยใช่บ่ไหมสุยตั้งแต่ยาลงมาอเบลีบุญยาวสีแดงต่ออากุตุการณ์ยี่ยาบาเฟตัวบีอ๋อที่การพิเศษตัวไหมเปลี่ยนเปล่าเปล่า เปลี่ยนเปล่าเปล่าอ๋อที่การสุราอ๋อที่การเปล่าอะไรเพียอ๋อที่การตัวเปล่าเปล่ารู้จู่มาปีดอบาบูอ๋อเปล่าอะไรเดี๋ยวใช้เราเปล่าแล้วเนาะมันมีแต่เราเนี่ยกองเดียดเลยอ๋อที่การตัวเปล่าเปล่าอ๋อจู่มาปีดอบ ปัจจุบันอาจจะมาไปเอาได้เลยแต่ธรรมะที่ขานาโกจิโกยังลีเนี่ยแก้ไขไปจีนี่ได้ใช่ไหมขานาก็ปอดเนี่ยลีกุตัดที่เท้าไปจีนี่เข้ามาลามะพี่ลามะอากุตุกันเนี่ยยันนี่ได้เนาะเขาเดี๋ยวละนอกจากตัวพ่อแม่อากุตุกันเนี่ยตัดที่เนี่ยสังจีนี่ได้ก็อากุไม่ยันนี่หูละ ยันนี่เดยันนี่เดคำว่าชิมตัวไปยันนี่วิพิคุณไม่ยาดอกูที่ยันนี่อะไรดิโยที่นั่นด้วยขณะยุ่งน่ะเส้นด้วยที่ช้าเนี่ยตบตาปอมันยังกัลลุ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 จีนี่เจนลบมาดอดาดีมอดีมันยินนี่หูละแต่มาแต่มายินนี่เดยินนี่เดยินอันยินจะคลีกะขณะพิจิบีขณะงานเราเวรนาดีปอราบบ่เวลาบ่เวรนาดีปอนิบิสีงามยอบุโน โอ้ดุขะเทศะจีดุขะเทศะกันดุขะเทศะญาณีปะบ่ล่ะลูกมีนี่จีนี่ไหมเอ็ดลูกแกขันนี่ไหมสุยโตตามะกับเนาะอเปรลีมุยามะอากุตุริมะกับผู้เนาะมะกับดีญาณีเนี่ยดีขานาโกยูโลจีเนสิดีปะบ่าวมะล่ะที่ดุขะลูกนอกทัดแต่ปะจะแกลูกเนี่ยงาเวทนาดีขานาโกยูญาตาบิดออลูไล่นี่ไหมสุนอกทัดขานะยะไหมขานายะนี่ดีแท้มะกะ สุลิเมตาตุกฤติดุขะเทศะโมลูทุกฤติบุญเนี่ยกูเตียดิไม่ใช่งานทุกฤติบุญยอดตามเตกฤติบุญยาวเย่จิโลเตียดินาบุเตียอสมันโตเตียหุติบุญเลยบ่าวมะล่ะแต่ตอนเดียร์ลูกว่าบ่าวีจังหวะเขาเนี่ยบ่าวดีมาตอนนั้นเดี๋ยวจะมีแต่ตอนเดียร์ลูกมาเลยไอ้ดิบุญเนี่ยมาจ้างกันเลยว่าดิมีอะไรจีเนาะ ยาวได้ที่บ้านเตียงดิไม่เลี้ยวปีดอนนี่ไม่เลี้ยนี่ตัวพี่เราเลยที่กันดีก้าตัวแม่ลูกที่ไหนได้ด้วยตาจ้องเวรนาวที่ข้าไม่จูจาร์เราได้ไหม
ตุสสาปินีเนี่ยมันนี่ดาเยอมัคคันเนี่ยตะคู่บัจฉิเลยพอเปลี่ยนพี่တော့ซีนเยนี่เนี่ยตะคู่จีนี่เนี่ยจะตะคู่ตะคู่เนี่ยเนาะทุกข์เมฆะซีนเยนี่ดาก็ทุกข์ทิสสาตีๆๆนี่ดานี่ก็เมฆะทิสสาทุกข์ทิสสาเมฆะต้วยนี่เอ้อเราก็ไม่รู้จริงไม่เห็นจริงไม่มัดจริงดีสึกกู ลึกถั่วจินน่ะดิซีนเยะได้ทุกข์จิตก็ไม่ตื้อจินတော့ดิวิริณะมันลึกถั่วลึกได้สิทธิ์ขณะน่ะปอยี้ปอยี้ญาณตัตติยะแต่ผีๆส่องติปิ๊ดเนาะญาณน่ะพัดสวยติงกตะโลกส่องไปอะติงกตะน่ะดิผิดๆเนี่ยตบอดิพัดกันเนี่ยยัดตัวได้ซีนเยะยิตยาดิยาโยตะตรงน่ะชูไล่ไปตะไกตุเพชรสวยยัดตัวได้อีจิดากะละขณะทุกข์กูเมียนบ่รู้ได้ ဖြစ်ဖြစ်ဖြစ်ချင်းဖြစ်ချင်းလက္ခဏာကိုမြင်ဖို့လို့မြင်ရင်မုံညာကကိုယ်လိုမဟုတ်ဘူးနော်မုံညာကစိတ်ကမင်းနဲ့မုံညာကဆုံညာကိုမြင်သွားတတ်တယ်မြင်ဖို့ကအရေးကြီးတယ်နော်ခန္ဓာဖြစ်ချင်းဖြစ်ချင်းလက္ခဏာကိုမြင်ဖို့သာအရေးကြီးတယ်ဒုက္ခသစ္စာကိုမြင်ပြီးမုံညာပြီးပေါ်ပြီးဆုံညာတို့ကမြင်သွားတတ်တယ်ဒါကြောင့်မို့လို့ယောဂီများခန္ဓာခန္ဓာလို့ပြောရတယ်ယောဂီတို့နည်းနည်းသိခံပါသ
ဒီဒုက္ခဟာဘယ်သူကပြလဲတရားပြမှာသာဝရကပြတာမဟုတ်ဘူးနော်ကောရမဘုဒ္ဓကလာပြတာလည်းမဟုတ်ဘူးနော်ဘယ်သူကပြလဲခန္ဓာကပြလဲခန္ဓာဆိုတာကံပေးထားတဲ့ကံလေးကအကုသိုလ်ကံလေးကပြတာကိုစည်ရင်နေပြီဆိုလိုက်ကြလိုက်ကွယ်အဲ့တော့အော်အတိတ်ကငါအကုသိုလ်တွေအများကြီးလက်တော်ရတယ်ညှင်းဆဲခဲ့တာကိုမျိုးစုရိုက်တက်ခဲ့တာကိုအဲ့ဒီအကုသိုလ်ကံကတူတော့အကျိုးပေးတယ်လို့ဆိုတော့စေနေတိတိတံပါကောဩငါဒုက္ခတွေသူတစ်ပါးတွေဒုက္ခပေးခဲ့လို့ဒီခန္ဓာကိုယ်ကြီးကကံကပေးထားတဲ့ဒုက္ခဖြစ်နေတာပဲဒီဒုက္ခကိုကနေထုတ်မယ်ဟဲ့ဒီဒုက္ခကိုကလွတ်ထောင်ဆိုးစားမယ်ဟဲ့လို့တဏ္ဍာတ်ကမမွေးရဘူးလားဝရိယတက်ကမမွေးရဘူးလားဉာဏ်တက်ကမမွေးရဘူးလားအဲ့ဒါလို့တရားဝရိယတတိတမတွေတဉ္ဉာဏ်တက်ကလေးကိုငွေးပြီးတော့စူးစားပါများလာတဲ့ယောဂီပုဂ္ဂိုလ်တယောက်ဒီတချိန်ချိန်မှာပန်းတိုင်ကိုရောက်သွားမယ်။နားလည်ပြီနော်။အာကိုရောက်သွားမယ်။ပန်းတိုင်ကိုရောက်ဖို့အတွက်ဘသူအကြောင်းကိုကောင်းကောင်းမြင်ပါမှခန္ဓာအကြောင်းနားလည်ပြီနော်။အဲ့ဒီခန္ဓာအကြောင်းတွေမြင်ပါများလာသည်ရှိတော့နောက်တဲ့တည်းမှာဒီခန္ဓာကိုယ်ကြီးကိုလိုချင်တဲ့စိတ်တွေပေါ်မပေါ်ကြည့်ဒီတမစကြတဲ့မှာဘုရားရှင်ကခန္ဓာရဲ့အကြောင်းကိုမြင်ပြီဆိုလို့ရှိရင်တဲ့ရူပသမိနိဗ္ဗာန်တတိဒီရုပ်ဒီနာဒီခန္ဓာကိုယ်ကြီးကိုဖြစ်ချင်းဖြစ်ချင်းနေမြင်မှများလာတဲ့ယောဂီပုဂ္ဂိုလ်တယောက်ဒီရုပ်တရားကဘာဖြစ်လာလဲညင်ငွေလာတယ်ရူပသမိနိဗ္ဗာန်တတိဝေဒနာယဘေနိဗ္ဗာန်သင်္ခါရသမိသုဘေနိဗ္ဗာန်ဝိညာဏမနိဗ္ဗာန်တတိနိဗ္ဗာန်တံဝိရိယဇတိညင်ငွေပါများရင်ဝိရိယဇတိဟောလွတ်ထွက်ကျင်လာတယ်ဝိရာကဝိမုစတိတတ်မဲ့နှစ်သက်စရာဘုံဘဝတွေဘုံဘဝတတ်မဲ့နှစ်သက်မှုစိတ်တွေမရှိတော့ဘူးနော်ဝိရကဝိမုတ္တဝိမုတ္တတမင်ဝိမုတ္တမတိညာဏဟောတိခိနာဇာတိဟောတိတံပြပါစပြီးကိစ္စဝိမုတ္တတမင်ဝိမုတ္တမတိညာဏဟောတိလို့ဆိုလိုက်ကြတဲ့ကောလွတ်ထွက်သွားပြီဝိမုတ္တိတဲ့လွတ်မြောက်သွားပြီဆိုတော့ကောင်းနေဝိအထူးအပြည့်မုတ္တိလွတ်မြောက်သွားပြီအထူးလွတ်မြောက်သွားပြီတန်တရာတက်ကလွတ်ထွက်သွားပြီ။ဥနာတိရက်သွားပြီဒီပုဂ္ဂိုလ်အတွက်။ဘာဒီကိုမြင်ခဲ့လို့လဲလို့မိရင်ဒီယုတ်ဒီနာဒီခန္ဓာ၅ပါးကိုနံပါတ်တဲ့ပါသစ္စာမင်းရဲ့ဒုက္ခကိုမြင်တယ်ဒုက္ခကိုမဟုတ်နဲ့ဒုက္ခဆုံးသွားတယ်နော်။နံပါတ်တဲ့ပါမြင်တယ်ဘာဒုက္ခမင်းခန္ဓာဒုက္ခဘယ်သူဒုက္ခ။ဒီနေ့တရားဓမ္မတွေခန္ဓာတရားနာနေတဲ့အချိန်ဒီခန္ဓာကိုတရားမှတ်တဲ့အချိန်မှာခန္ဓာကိုယ်ကြီးအချိန်မှများသောမပြနေဘူးလားဒုက္ခလို့ပြတာဒုက္ခလို့ပြလားချမ်းသာတယ်ပြောလားဆင်းရဲတယ်ပြောလားဆင်းရဲတယ်ကြီးမင်းခန္ဓာကြီးဒီမှာကြီးမင်းခန္ဓာဆင်းရဲတယ်ဒီမှာကြီးသားဒီမှာကြီးသားဒီမှာကြီးသားလို့ခန္ဓာအေးလားပါတိကလည်းမပြနေဘူးလားသူပြတာလေးကိုသိခံပြီးမကြည်သင်ဘူးလားသိခံမကြည်ရမယ်နော်ဟာငါမခံနိုင်ဘူးဆိုပြီးတော့ခန္ဓာအောင်
kan ni ang cuy piang hujan ni mai suyi lue babi. Tadana lue ati ni lue mai. Saya malu tali. Sono siaroji mai namu re segerung li. Makanda mambabi di dia. Kanda li tandra joma mioja amya. Makanda li mambabi di dia. Makanda busurala mambare re. Tega siye bare. Jika alam lo pemain ada mamari, tuto, kanda on lalu ni me suyi, kanda ko nyani me, kanda ko dua ni me, kanda ko nama cima kai ma, oh, hobi ma cawpi do, oh, lalu dilu tena kai na lalu ni me su, tandaan joma, mioja ma amya, joma mio biyohi, bentuk yoli me de, nale de no. Jika tada diberi daya di terhad ya diberi cinta yang terhad, tu lah gawai mianu di zaman wajah tempat itu kanak makan dua bula, kan dua hari, no, tu dekara madi jaro, nenek li kain bapje de, nyai de nenek li ya lah apa apa, gawai katulah, hala, makan apa lah, ngan nasi domati ne, tapi ma ngan jasun domati ne. Tapi mah sinu ni dah, nyane tenane, karena gua lulu ni dah, tenaga le lupa cebu biang buku pi ni dah, nyangga le macam ni, macam biang ni, macam lulu ni, ke, karena gua lulu ni dah, no, tenaga le lulu de, nyangga le lulu de, ke, tenan, cobi dah la, nyangga cobi dah la, miato apa? Paduka cumbi lo paduka naya, tuka naya le, tu sura apa aku biar apa, hala, karena kauji goli dukha bini le, adi mountain naga yang caca ne, poyi lo bawa dengan nama le bawa aku anak bini lo jemun bawa lale milai bi sumabi dengan nama dia poyi lo menyajin bula, ini le menyajin lale. Nenek li no, nenek yuasi lo. Si dia kuli dah nenek lo cile o. Kara nenek li lo. Tama mo ye, o duli di nenek li maci, lili nenek wenu si ni kau ne. Lo bo, hala. Ada jauh, lili nenek li wenu lo si. I tuan, toh di dah wangan nenek teta. Ho, wili na wili la wili soi yogi miaga teta aw belo lo ya kau mana dah berpisah. Ah, ni nanti tak om belu mian kagui malay. Wenin aku belu kagui ya kau malay. Tapi senala deh no. Wenin aku tu, oh, pedoma nama su. Pedo kama malu macam, jangan minum kau. Lazam aku wenin aye subi do. Wenin aku senkor deh bukuan ni deh. Abjau day ni deh bukuan ni deh. Cobi deh bukuan mian cah deh. Tapi poin dua, aku lo ye kali ni ye si si lagi. Asyik juga tu, nasib apa yang agak, yang tu apa yang main dah muda tadi berhenti yang nicaca, tang ni sih yang ni sih tuan tadi perang tadi nicaca, tenet tercaca, cincang bawa mana atau mesui, kau ni pema, ni apa punya ni, dah mahu ye, saya tu, nampak tu, jenis telah tu. Jadi ni, nafsu makan ni lah tuin, nafsu buat tiga ni mak leh di dia ku jahsi ni ni, nak leh no? Cuma benda segera mera mui thayam ni, okey lah? Cuma benda segera kalau mui thayam apa guru di, betul kama outan cara buat gom ya puno, okey lah? Karena kau ini ku kiri dana pada bi cuma benda ni ku anehya. Cuaca atau lainnya begitu di, perahu mama acuh, outan jadi bawa gua melayu. Jadi sama jenisnya. Kata bapaknya soal pelajaran dia tidak dongak. Yang lo kena bawa, kena biar buat umali. No? Tadi nama yang diorangnya, yang tengah orang ini dekat bawa pesi lajak. Di lari le, lonjong awam sangat jauh. Tamari dia kule, jajanan amlo jauh. Wibadana daya ni le macam no, ikasa ga dari nebe, ini lajar dekama.
ตระเกตระชีเตยันတော့ခုနှစ်ပါးတရားပညာတရားတွေပြောရတဲ့ လေကားလို့ဆင်းတဲ့တဲ့တဲ့သွားကြတယ်ဒီရတော့မဆင်းစတဲ့တော့ကဲပြန်တတ္တိမရှိတော့မတက်နဲ့တတ္တိရှိမှတက်ခုနှစ်ပါးတတ္တိရှိရှိနဲ့တခါတည်းတောင်းထိတ်ကြောက်သွားတောင်းပေါ်လဲရတော့ຫນွေດ້ານကြီးအခုဖြတ်ချလိုက်တယ်ຫນွေດ້ານရှိရင်ဝိရိယရော့ပြီးပြန်ဆင်းခြင်းမှာဆိုလို့ຫນွေດ້ານကြီးလေကားရှိနေရင်ပြန်ဆင်းခြင်းမှာပြန်ကြည့်ခြင်းမှာ နောက်မှလုံးဝနောက်မှဆုတ်တဲ့တတ္တိတွေအပေါ်ရောက်အားထုတ်လိုက်ကြတာကဲငတ်ရှင်တို့စကားမပြောစရာအားထုတ်ကြရအောင်ဆိုပြီးတော့တပါးတော့ပုဂ္ဂိုလ်ကညာဥရန်အားထုတ်မိုးလင်းမိုးမလင်းခင်မှာယဟန္တာဖြစ်တဲ့အဘိညာဉ်နဲ့ဆွမ်းခံပြီးတော့ကိုတော်ဒီကြွေးမလို့လာတယ်အရှင်ဘုရားတပည့်တော်တို့အရှင်ဘုရားကုသိုလ်နဲ့အရှင်ဘုရားရတာအရှင်ဘုရားဖုံးပေးပါတပည့်တော်ဂတိကောမရှိဘူးအရှင်ဘုရားကုသိုလ်နဲ့
anagam pepido abinya ya. Jangsi le ngawa le jaro tila wana pego wibadana le atu ini. Aku no pion namu ta ngawa seru jam. Nabi jawab aja. Lu ini pion jatu. Luwa nawa edo ngaya bi maya baba diku do luwa nawa di kanda ta nausuma korma mesawa le ter kalama turudi. Tuda pega pegu tari banyak pelare. Asyik kumara kata bab pelare. Tapi ya, tapi berapa pelar eh, taruh siri ya pelar eh, orang no, ini itu pelar eh kama, anglo luhin pun ada pelajaran, korma nyawa pelajaran itu terutama turut di, aku yang hana pelajar, nale orang no, baca juri lah ini, uri ya juri, baca tu, lama uri ya tempi lo, ada ni lembi lo, cendol ni pokok mana ni tu di, tabuar lo siem apa, tetang dia lo ada cara, betul mama siem itu raga lo. Saya malu. Tadi si dulu ye awe era, belu tu ye awe. Tadi si tu bego mian ye awe di, mian di podi di mian gula. Saya malu. Tanya adi di jalan surah surah gangdo ye. Tadi siade ya, siade. Tadi yang siade mula. Adi tadi yang li wuri ya dia de siade di atu mian. Soi tiyo di nanti kena ngapa gua pada sami me. Badai sahgu penelu, badai sah wanga, badai sah sayme. Ini, entah lo mesai pohwe ni bangun doa mesu, mesi di podi di dia doa mesu ino degar maru, lo kamadu, tadana malu cebipo. Ola, betul semua kaya. Ini, biasa semua dia ramya ku, mesi kaya orang balu ya me. Jinya meno, atu ya meno, kau tanah dah deh bego dia, di dia kau balu ya maya ayah, atu ya me, ya si dia kau ini kau ya ye ya dalu, jeda pulu deh, aku ini kau mayuda ye nenali me, ya si dia kau ini, ya si dia buat kau ini kau maya ayah jeda do bego di, ane le pio, adi le pio, ada lah. Akun ye go, sungguh doa me, akun ye yang muda deh bego, anila makan, adila makan, anila ma, adila deh, ngalih no, aida dikana koi go, teri piantalai, tegoloh yang lina cobi la cilai, kini dia hod dia nak kana koi tegoloh cobi deh sama, kana jia, tapi pi, pungsan deh ma piang luai la bula, tiu deh nene paramat jadah doa sekarang sekarang me, ma pi. Piyaga, oyaga, na na ya ma begoti tuan ni vali. Tiemit tuan ni dekana, kampi tuan dok kana, kanyau ya tuan dok kana lu di. Tapi bi, tapi bi, tapi bi, nausu tiemit tuan go kongsin sin ayam me ni dene si ma masih ura sila. Pilu melakukno, aida oh kana langsir hape. Tiemit tuan go tuan ni dabala lu. Nale lelu si.
ตีมิ้นลึดแต่อลุติมะลุอยากูล่ะตีมิ้นเนี่ยยินไม่ใช่เลยมาติได้เตียชื่อตากูแล้วก็มากันเตียก็ตีจีนเตียกูยินใช้ยาไปสู้ยินญันเตียก็ตียินเตียเนี่ยไม่ใช่แต่เตียญันอลุก็ไม่ติได้อลุกันลั้นสิงห์ตีได้อลุนั่นแหละพี่เนาะกันเบลุยาได้ขันธ์5กูยีก็บาลุได้อุณาติตุตั้วนี่ได้อลุ ญาณอลุกะมะโอมนะมะติโตตวาระอลุสุยิงแกอุณาติทุกขะเนเปเถมะมะโอมนะมะติทุกขะเนเปเถโกมะยะอะยะบาลุยะเมจูซาวามะอาทุเนจะบาสิโลเมตตาโปบิแกเลโอชิอุตตายโยมะสะนะตัตตะมังปะฏิปัตติสะอีดากาลันทุกขะยันตุบาลินตุสีนะทานะนัง ปฏิบัติปฏิบัติโสดาตัตตะมิสาตุรกองเตยะรุตาละยิงอุทาโจตะอาโทละเยชิยะบาเวกงโตยีมาจนะอัจฉิยังฉินโลอาลงกงโตตะกะระมะปองตุรกองโตติทุกขะยันตุจัมมาจินฉันตาจินฉิยะกงเตวันโตผิจะบาสิกงตะรีอีระกาลังฉิมินสวาโตกาลัมปะโลสีนะตาตะนังเมสวาพะยะจินลิเซงาวะไตนเตหอบ่อญ่อปะแกตอ ปริยัติทานนาปฏิบัติทานนาปริเวททานนาတော်မြတ်ကြီးကိုပါဠိတို့စောင့်ချောင်းနိုင်ကြပါစေကုန်သတည်းဝါပါဠိတို့ကိုလည်းအသက်မငယ်ွက်ပဲသာသနာတော်အကျိုးကိုများ၏ကိုယ်၍ကောင်းစွာမသွေးစောင့်ချောင်းနိုင်ကြပါစေကုန်သတည်းကဲတလောကလုံးကိုမေတ္တာဖြန့်ဝေကြစို့မေတ္တာကမ္မဋ္ဌာန်းစီဖြန့်ကြမယ်အထေယမ ญาณสระวะชันตาโกสิกเมจะวาสิอันตระกิงเบรุษิญเลงิงชันตาจะวาสิอาอะยะมะญาณสระวะชันตาโกสิกเมจะวาสิอันตระกิง เอฤชินแลงิงชันตาจะวาสินันดาสัจจาวะลามญาตระวะชันตาโกสิกเมจะวาสิอันตระกิงเอฤชินแลงิงชันตาจะวาสิเตยาโหเตยานา ญาตระวะชันตาโกสิกเมจะวาสิอันตระกิงเอฤชินเลงิงชันตาจะวาสิเยสีลีพยาดายกาชันตาโกสิกเมจะวาสิอันตระกิง เบดุษิญเลงิงชันตาจะวาสิโกสิกนะเพียเฮยังกวาจัมมาจะวาสิโกสิกนะเพียเฮยังกวาชันตาจะวาสิเมตตานะโลโกสีโล ชวนยงจะบาสิเมตตายังตุโกตมุอโปกิงบาสิเมตตาเยจังโกสีเพียงเอจังจะบาสิขันธีนะลงโกสีต้องชวนยงจะบาสิโดมเมตตาสวน กวาลวันเอจังจะวาสิโทมิตรสวนกวาลวันญิงจังจะวาสิอีโตปุญญะญะปองญะจองอมตะเขมังอีนิพพังโกเอกังทุจองยอสิโต ยะนิยะโคอาโตตัมมะยะมะภาฆะโก
มีวาสยามโยธานิโกมาสังเจโกสาวนกะอิงสาเวชีตัมยะอะลองสงบงทั้งเจเจเพชรตัมยะชิชีตัมยะเวเนยะโดยาจาบาสิ ปิงาเวดีเมียด้วยตาดุขอเสดต่อกุศลอเมียเมียเมียอยู่รอมูจามาคงรอปริยาดุรกองโดโพธะอาตมเยตะเน จนุตโตอาทุยาโตกุโตมันตะเมียรุโกวันเมียวันตาสวาจิตาตาตาลุกุโตอเมียอเมียอเมียยุโรมุจามาคงโล ริยาดุรกองโดโพธะอาตมเยตะเนจนุตโตอาทุยาโตกุโตมันตะเมียโตโกวันเมียวันตาสวาจิอาตุอาตุอาตุกุโตอเมียอเมียอเมีย ยุโรมุจามาคงโลปริยาดุรกองโดโพธะอาตมเยตะเนจนุตโตอาทุยาโตกุโตมันตะเมียโตโกวันเมียวันตาสวาจิตาตุอาตุ Alam kosine bacaan macam dah lu, tiada di tu debi kosi kongam yang mau pulau nanti jawab sih.